मारे এই তোমাকে তো জয়গান রাতে অনেক দিন হলো জানা তো রেস্ট নিয়ে এসে কিছু অসুবিধা হবনি আমার দেবা দেরি হয়ে আজ জন্মদিন হচ্ছে পালন হচ্ছে সেইভাবে দেরি হয়ে গেল এলো তো কিছু অসুবিধা হয়নি তো না না মাসি মোর কিছু অসুবিধা হয়নি ହେଲେ ମୋ ପୁଅ ଧର୍ମ ଏମା ତୁ ହଉଛି ଏ ଘରର 2 ଦିନର କୁଣିଆ ମୋ ପୁଅ ଧର୍ମ ପାଇଛି ବୋଉ ତାଙ୍କ ଯେମିତି କିଛି ଅସୁବିଧା ନ ହୁଏ ସେଇଟା ତ ହଉଛି ବଡ଼ ଭାଇଙ୍କର ଉଦାର କୁଣିଆ ସେଇଥିପାଇଁ ତ ମୁଁ ତାକୁ କହେ ସିଏ ଘର ପୁଅ ନୁହେଁ ସିଏ ହଉଛି ଏ ଘର ବଡ଼ ଠାକୁର ସେଇଟା ମୁଁ ପ୍ରଥମ ଥର ଜାଣି ସାରିଛି ମା ସେ କଥା ଶୁଣିଲା ମୁଁ ଯଦି କୁମ୍ଭାଇ କପଡ଼ା ଦେଖି ଗପୁଛି ସେମିତି ଗପୁଛି ରାତି ପାଇଯିବ ଘରର କବାଟ କଣ ଦେଇଦେବି ଇଚ୍ଛା ହେଲେ ଦେବୁ ନହେଲେ କବାଟଟାକୁ ବନ୍ଦ କରିଦେବୁ ହେଲେ ମା ଗରମ ଜୋର ହଉଛି କବାଟ ଖୋଲା ରଖିଲେ କିଛି ବି ଅସୁବିଧା ହବନି ରଖୁଛି